ཡ་ཇུ། ཏེ་ནེ་ང་དང་ཡང་གོ་མ་སྐྱབས་འགྲོ་ཐུགས་བསམ་ས་ལ་མཛད། ཏེ་ནེ་ད་སངས་རྒྱས་ཆོས་དང་ཚོགས་ཀྱི་མཆོག་རྣམས་ལ། བྱང་ཆུབ་བར་དུ་བདག་ནི་སྐྱབས་སུ་མཆི། གསུངས་པ་ནང་བཞིན། ཏེ་ནེ་ད་ཐུན་མོང་བའི་སྐྱབས་ཡུལ་སངས་རྒྱས་ཆོས་དགེ་འདུན། ཏེ་ནེ་ཐུན་མོང་མ་ཡིན་པ་གསང་སྔགས་རྡོ་རྗེ་ཐེག་པའི་སྐྱབས་ཡུལ་བླ་མ་ཡི་དམ། དཔའ་བོ་མཁའ་འགྲོ་ཆོས་སྐྱོང་བའི་སྲུང་མ་རྣམས་ལ་དུས་འདི་ནས་བཟུང་སྟེ་ཇི་སྲིད་རྫོགས་པའི་བྱང་ཆུབ་རྫོགས་པའི་སངས་རྒྱས་སི་གོ་འཕང་མ་ཐོབ་པའི་བར་དུ། ཏེ་ནེ་བདག་དང་མཐའ་ཡས་པའི་སེམས་ཅན་ཐམས་ཅད། ཏེ་ནེ་ཉེ་ཞ་སྐྱབས་བཅོལ་ལ་ཏེ་སོང་པ་དང་ཏེ་ནེ་ཉེ་ཞའི་སྐྱབས་པ་མཛད་ཐུགས་རྗེས་གཟིགས་བསམ་སྟེ་ཏེ་ཙོགས་སི་སྐྱབས་འགྲོ་མཛད། ཏེ་ནེ་སེམས་བསྐྱེད་ལ་ཏེ་ནེ་བདག་གིས་སྦྱིན་སོགས་བགྱིས་པའི་བསོད་ནམས་ཀྱིས། འགྲོ་ལ་ཕན་ཕྱིར་སངས་རྒྱས་འགྲུབ་པར་ཤོག་གསུངས་པ་ནང་བཞིན་ཏེ་ནེ་ངས་ད་རྗེ་བཙུན་མི་ལ་རས་པའི་རྣམ་ཐར་ཉན་པ་ལ་སོགས་པའི་དགེ་བའི་རྩ་བ་ཅི་དང་ཅི་ཞིག་བསགས་པ་ཡིན་ན། དེ་དགེ་བའི་རྩ་བ་དེ་ཐམས་ཅད་ཏེ་ནེ་འགྲོ་བ་སེམས་ཅན་ཐམས་ཅད་ལ་ཕན་པའི་ཆེད་དུ་ཏེ་ནེ་རྫོགས་པའི་སངས་རྒྱས་སི་གོ་འཕང་འགྲུབ་པར་ཤོག་དེའི་ཆེད་དུ་ཡིན་བསམ་སྟེ་ད་ཏེ་ཙོགས་སི་ཏེ་ནེ་བྱང་ཆུབ་མཆོག་ཏུ་ད་ཏེ་ཙོགས་སི་ཐུགས་བསྐྱེད་དེ་མཛད། ཏེ་ནེ་ད་བྱང་ཕྱོགས་མུན་པའི་སྨག་རུམ་ན། གང་ལ་ཉི་མ་ཤར་འདྲ་བ། ཐོས་པ་དགའ་ཞེས་བྱ་བ་ཡི། སྐྱེས་བུ་དེ་ལ་གསོལ་བ་འདེབས། གསུངས་ཏེ་ཏེ་ནེ་ང་དང་ཏེ་ནེ་རྗེ་བཙུན་མི་ལ་རས་པ། ཏེ་ནེ་ཉེ་རང་ངི་རྣམ་ཐར་ནང་བཞིན་ཏེ་ནེ་ང་ཞའང་ཏེ་ཙོགས་ཤིག་ཐོབ་པར། ཏེ་ནེ་ཉེ་རང་བྱིན་གྱིས་བརླབ་པར་མཛད་དུ་གསོལ་བསམ་སྟེ་ཏེ་ཙོགས་སི་གསོལ་བ་སྨོན་ལམ་བཏབ་པར་མཛད། ཏེ་ནེ་ད་ཁོང་རྣམ་ཐར། ད་ཏེ་ཁོང་མཛད་པ་མང་པོ་ཞིག་ཡོད་པའི་ནང་ནེ་ད་མཛད་པ་ 8 ཐམ་པ་དང་སོང་ཏེ་ནོག་ཡ་ལེ། ད་ 8 ཐམ་པ་སོང་སྟེ་ནོག་པ། ད་དེ་རིང་དགུ་པ་ཤད་དེ་སྐྱིལ་ཙོགས་ཤིག་ཨིན་ནོག་ད། ད་དེ་མདོར་བསྡུས་ཤིག་ཞུས་ན་ད་མདང་དགུ་པ་སྒྲུབ་པ་ལ་ཡི་དམ་བཅས་པ་ཟེར་ཁན་ནི་དེ་མཛད་པ་དེ་ད་ང་དང་ཞུས་ཏེ་ནོག་པ། དེ་སོང་པ་སང་། དེ་ནེ་ད་རྗེ་བཙུན་རས་ཆུང་པས་ཞུས་ཀྱག། ད་བླ་མ་ཉེ་རང་དེ་ནེ་འཁྲུངས་ཡུལ་དུ་ཕེབས་ཟ་ནེ་དེ་ནེ་ཉེ་རང་རྨི་ལམ་ནང་བཞིན་དེ་ཙོགས་ཤིག་སོང་སྟེ་འདུག་ག། ཡང་ན་ཨ་མ་དང་ཐུག་ས་བཙུགས་སོང་ཞུས་ཀྱག། དེ་ནེ་ད་རྗེ་བཙུན་མི་ལ་རས་པས་རྨི་ལམ་ངན་པ་མཐོང་ཁན་ནང་བཞིན་སོང་སྟེ་འདུག། ཨ་མ་དང་ཐུག་ཅེས་སི་སྐལ་བ་མ་སོང་གསུངས་ཀྱག། དེ་ནེ་རས་ཆུང་པས་དེ་ནེ་ད་ཉེ་རང་ཡུལ་ལ་སྐྱོད་ཟ་ནེ་དེ་ནེ་སྐྱོད་ལུགས་ག་ཟུག་ཞིག་མཛད་པིན། དེ་ནེ་གོ་མ་ཡུལ་མི་སུ་དང་ཐུག་ཞུས་ཀྱག། དེ་ནེ་རྗེ་བཙུན་མི་ལ་རས་པས་དེ་ནེ་གོ་མ་ང་ལུང་པའི་ཕུ་དེ་རུ་ང་རང་དེ་ནེ་ཁང་པ་ཐོག་ས་ཞིག་ཏུ་སོང་པིན། དེ་ནེ་དེ་ཀ་བ་རྫི་བ་འཚོ་ཁན་ནི་བ་རྫི་མང་པོ་འདུག། དེ་ནེ་ཁོ་འོ་ན་ད་ཡུལ་ན་དེ་ནེ་སྦྱིན་བདག་སོ་སོ་ཡོད་ཀྱག་སོ་སོ་གྲས་ཅིག། དེ་ནེ་ཁོང་ནི་ཞིབ་གསལ་བཅོས་ཏེ་རྒྱས་པ་བཤད། དེ་ནེ་ཁོང་རང་ཡང་ཁང་པ་དེ་ཡང་ཕྱག་མཛུབ་བཏབ་སྟེ་འི་ཁང་པའི་ནང་སྦྱིན་བདག་སུ་ཡོད་ཀྱག་ཟེར་ཏེ་དྲིས་པ་སང་འི་ཁང་པའི་ནང་ནེ་དེ་ནེ་འདྲེ་མ་གཏོགས་སུའང་མེད་ཀྱག། ཁང་པའི་མིང་ནི་ཀ་ཇི་བདུན་བརྒྱ་ཟེར་ནོག་ཟེར་ཚུགས། དེ་ནེ་ཅི་ཁང་པའི་ནང་ཡོད་ཁན་ནི་མི་འུན་ཤི་རེ་མེད་ཀྱག་ག་ཡང་ན་ཡུལ་གཞན་མ་སོང་ས་ཅི་སོང་ཟེར་ཏེ་དྲིས་མཛད་ཀྱག། དེ་ནེ་དེ་བ་རྫི་གུན་ནི་དེ་ཁང་པའི་ནང་ང་ལ་ནི་མ་མི་ཕྱུག་པོ་ཞིག་འི་ཡུལ་ལི་ནང་ཕྱུག་ཤོས་ཤིག་ཡོད་ཚུགས། དེ་ནེ་སྟིང་ནེ་ཁོ་རང་ད་མགྱོགས་པ་ཤི་བ་སང་དེ་ནེ་ཁོ་རང་བུ་དེ་ཆུང་ཆུང་ཡོད་པ་སང་དེ་ནེ་ཁོ་རའི་དེ་ནེ་ནོར་གུན་ཚང་མ་ཅིག་ཁ་ཆེམས་འཇོག་ལུགས་ཤིག་གི་དེ་ནེ་ཨ་བ་དེ་ཤི་ཡ་ཅིག་ཁོ་རང་ཡོད་ཁན་ནི་ནོར་ཚང་མ་དེ་ནེ་གཉེན་དྲུང་པོ་གུན་འཕྲོག་སྟེ་ཁྱེར་ཏེ། དེ་ནེ་བུ་དེ་ཆེན་མོ་ཆ་ཅིག་ལོག་སྟེ་གཏོང་ཟེར་ན་ཡང་མ་བཏང་པ་སང་དེ་ནེ་ཁོ་དེ་བུ་ཚ་དེ་ཟེར་དེ་ནེ་འི་ཡུལ་ལ་མཐུ་བཏང་སྟེ་སེར་བ་བཏང་སྟེ་ཡུལ་དེ་ཕུང་བཅུག་ཀྱག། དེ་སོང་པ་སང་ད་ང་ཞའི་ཡུལ་པ་གུན་དེ་ཁོའི་ ཆོས་སྐྱོང་སྲུང་མ་འོང་ལ་འཇིགས་ཏེ་ད་ཁོའི་ཁང་པའི་ཕྱོགས་དང་ཁོའི་ཞིང་གི་ཕྱོགས་ལ་ཆ་ཅེས་ཏང་བ་བོར་མིག་ཡང་དེ་ནི་ད་ཕོད་ཀ་མ་རག་འཇིགས་ཏེ། དེ་སོང་པ་སང་ད་དེའི་ཁང་པའི་ནང་ནས་དེའི་བུ་ཚ་དེ་ཟེར་ཨ་མའི་རོ་དང་དེ་ནི་འདྲེ་མ་ནི་ཅང་མེད་ཀྱག། སྲིང་མོ་ཞིག་ཡོད་ཀྱག་པ་དེ་ནི་ད་གཙང་ཁང་གྱུར་ཏེ་དེ་ནི་ཡུལ་གཞན་མ་འཁྱམས་ཏེ་སོང་སྟེ་མེད། ད་དེ་ཡང་ཤི་རེ་མེད། དེ་ནི་ད་དང་དེ་ནི་ཅང་ཨོ་ཅང་ཚོར་ཅེས་ཤིག་ཅང་མི་ནུག། དེ་སོང་པ་སང་ད་རྣལ་འབྱོར་པ་ཁྱོད་རང་འོ་དེ་ཁང་པའི་ནང་ཆ་ཕོད་ན་ནི་དེ་ནི་དེ་ན་ཆོས་པོ་ཏི་ཞིག་ཡོད་ཀྱག་ཟེར་འདུག། ཁྱོད་རང་ལྟས་ཏེ་ཤོག་ཨང་ཟེར་ཚུགས། དེ་ནས་རྗེ་བཙུན་མི་ལ་རས་པས་ད་དེ་ཙོགས་སོང་སྟེ་ལོ་ཙམ་ཞིག་སོང་ཟེར་ཏེ་དྲིས་མཛད་ཀྱག། ད་དེ་ཟུག་སོང་སྟེ་ཨ་མ་ཤི་རེ་ནི་ད་ལོ་བརྒྱད་ཙམ་ཞིག་སོང་ཀྱག། དེ་ནས་མཐུ་དང་སེ་ར་ཏེ་བོ་ནི་ད་ང་ཅག་ཆུང་ཆུང་སོང་པ་དེ་ནས་དྲན་ཙམ་ཞིག་མ་ནི་ཅང་ཞང་ཅང་དམིགས་བསལ་ལ་ཟེར་རྒྱུ་ཞིག་ཅང་མི་རག་ཟེར་ཚུགས། དེ་ནས་ད་རྗེ་བཙུན་མི་ལ་ཡང་ཁོང་ཡུལ་པ་འོ་ནི་ངའི་ཆོས་སྐྱོང་འཇིགས་ཡ་ཡོད་ཅེས་འདུག། དེ་སོང་པ་སང་ང་ད་གནོད་པ་ག་ནང་ཅོ་ཅེས་མི་རུག་བསམ་སྟེ། དེ་ནས་ད་ཨ་མ་ཤི་ཅེས་དང་སྲིང་མོ་འཁྱམས་ཏེ་མེད་ཁན་འོ་ནི་ད་སེམས་ཐག་ཆོད་པ་སང་སེམས་ཤིན་ཏུ་ནས་ཀྱང་སེམས་སྐྱོ་མོ་སོང་སྟེ། དེ་ནས་ཉི་མ་ནུབ་ནུབ་ཚུགས་པ་ནི་དེ་ཁོ་ཞིག་སྔོན་ཞིག་ཡོད་ཀྱག། དེ་ནས་ཉི་མ་ནུབ་སྟེ་དེ་ནས་རྨི་ལམ་ཡུལ་ལ་སྐྱོད་པ་སང་དེ་ནས་རྨི་ལམ་ན་ཙོགས་སོང་སྟེ་དེ་ན་ཙོགས་དེ་ནས་ཁང་པ་རལ། འོ་དེ་ནས་དམ་ཆོས་དཀོན་མཆོག་བརྩེགས་པ་དེ་ཡང་ཐིགས་པ་གདོང་། འོ་དེ་ནས་དེ་འོ་ཅིག་གང་ལྟར་ག་རུ་ལྟ་ན་ཡང་དེ་ནས་ཅིག་སེམས་སྐྱོ་ཅེས་ཤིག་མ་ནི་མེད་ཚུགས། དེ་ནས་དེ་ག་ཚད་ཅིག་འོ་དེ་ཆ་ཅིག་དེ་ནས་འོ་ལྷན་པ་དང་དེ་ནས་ས་འདྲེས་ཁན་ནི་ཅིག་ཕུང་པོ་ཞིག་ཡོད་ཚུགས། དེ་ལོག་ག་ཅིག་དེ་ནས་དེ་ནང་ནས་ཨ་མའི་རུས་པའང་ཐོན་ཏེ་རེད་ཡ། དེ་ནས་ཨ་མའི་རུས་པ་ཡིན་ཁན་ནི་ཁོང་ཡང་མཁྱེན་ཏེ། དེ་ནས་ཨ་མ་དྲན་དྲགས་ཏེ་དེ་ནས་སེམས་སྐྱོ་སྟེ་མ་ནི་བཟོད་གླགས་མེད་པའི་སེམས་དེ་ཟུག་སྐྱོ་མོ་ཞིག་སོང་སྟེ། ཙ་ཞིག་མ་ནི་ད་གང་ལྟར་འགྱོད་ཆ་ཅེས་ཙོགས་དྲན་པ་བརྒྱལ་ཅེས་ཙོགས། འོ་དེ་ཟུག་སོང་ཁན་ཅིག་དང་དེ་ནས་དེ་ན་མ་ལ་བླ་མའི་གདམས་ངག་ཀུན་དྲན་ཏེ། དེ་ནས་ཨ་མའི་རྣམ་ཤེས་དང་རང་གི་སེམས་བསྲེས། དེ་ཡང་དེ་ནས་བཀའ་བརྒྱུད་བླ་མའི་ཐུགས་དང་ཐུགས་ཡེ་ཤེས་དང་བསྲེས་ཏེ་དེ་ནས་ཨ་མའི་རུས་པ་དེ་སྙེ་གཟུགས་བོར་ཏེ། འོ་དེ་ནས་སྒོ་གསུམ་སྐད་ཅིག་ཀྱང་མ་གཡོས་པར་དེ་ནས་འོད་གསལ་ལ་བཞུགས་པ་སང་དེ་ནས་ཨ་མ་ཨ་བ་ཕ་མ་གཉིས་ཀ་དེ་ནས་འཁོར་བ་ལས་ཐར་ཅེས་སི་བདེན་པ་ཁོང་ཡང་མཐོང་ཀྱག། དེ་ནས་ཞག་བདུན་ཆ་ཅིག་དེ་ནས་ཏིང་ངེ་འཛིན་ལ་བཞེངས་ཏེ་དེ་ནས་བསམ་བློ་ཞིག་བཏང་ཅིག་ད་འཁོར་བ་ལ་མ་ནི་སྙིང་པོ་ཞིག་མི་ནུག། དེ་སོང་པ་སང་ད་ཨ་མའི་རུས་པ་ཡ་ཚ་ཚ་ཅིག་ད་དཀོན་མཆོག་བརྩེགས་པ་དེ་ཡོན་ལ་ཕུལ་ཏེ་དེ་ནས་ང་རང་བྲག་དཀར་རྟ་སོ་དེ་ནས་འོ་ཤི་ཤི་ཚུགས་པ་ཉིན་མཚན་མེད་པ་བརྩོན་འགྲུས་བཅོས་ཏེ་དེ་ནས་སྒྲུབ་པ་ཉམས་ལེན་བཅོ་ཡིན། གལ་ཏེ་དེ་ཟ་ནས་ང་ཆོས་རྒྱལ་དེ་དེ་ནས་ཅིག་བསམ་བློ་ཞིག་འཁོར་ན་དེ་ནས་ང་ལྕེབས་ཏེ་ཤི་ཡིན། འོ་སྐྱིད་ཆོས་ཟེར་དེ་ནས་སྣང་བ་ཞིག་ཤར་ན་ཡང་མཁའ་འགྲོ་ཆོས་སྐྱོང་ངོ་ནས་ངའི་སྲོག་གཅོད་ཅིག་བསམ་སྟེ་དེ་ཚོ་གི་མ་ནི་དམ་བཅའ་དྲག་པོ་ཡང་ཡང་མཛད་དེ་དེ་ནས་ཨ་མའི་རུས་པ་དེ་འོ་བསྡུས་ཏེ་དེ་ནས་དཀོན་མཆོག་བརྩེགས་པ་དེ་འོ་དེ་ཀུན་འོ་ལག་མོ་བཅོས་ཏེ་དེ་ནས་དམ་ཆོས་དཀོན་མཆོག་བརྩེགས་པ་དེ་རྒྱབ་པ་འཁོར་ཨ་མའི་རུས་པ་དེ་མདུན་ལ་འཁོར་ཏེ། དེ་ནས་ད་ཅིག་སེམས་སྐྱོ་བ་ལ་ནི་ཚད་མེད་པ་ཞིག་ཡོད་པ་སང་དེ་ནས་འོ་སེམས་སྐྱོ་བའི་ངང་ནས་འོ་སྙིང་པོ་ཆོས་བྱེད་པའི་དེ་ནས་དམ་བཅའ་ཕྱག་མ་ཆུ་ཡི་གླུ་ཟེར་ཏེ་ད་གང་ལྟར་རྗེ་མི་བསྐྱོད་ཀྱི་ངོ་བོ་ཐུགས་རྗེ་ཅན་ལྷ་རྒྱུད་མ་པའི་བཀའ་ལུང་བྱིན། ཕ་ཡུལ་བདུད་ཀྱི་བཙོན་ར་རུ། མི་རྟག་སྒྱུ་མའི་སློབ་དཔོན་བྱུང་། སློབ་དཔོན་བཟང་པོ་འདི་ཉིད་ལ། ངོ་ཤེས་འདྲོངས་པར་བྱིན་གྱིས་རློབས། སྤྱིར་སྣང་ཞིང་སྲིད་པའི་ཆོས་རྣམས་ཀུན། མི་རྟག་མི་བརྟན་འགྱུར་ཞིང་འགྲོ། སྒོས་འཁོར་བའི་ཆོས་ལ་སྙིང་པོ་མེད། སྙིང་པོ་མེད་པའི་བྱ་བྱེད་པས། སྙིང་པོ་ལྷ་ཆོས་བྱེད་དུ་འགྲོ། དང་པོ་ཕ་ཡོད་ཙ་ན་བུ་ང་མེད། བུ་ཡོད་ཙ་ན་ཕ་ཡང་མེད། གཉིས་ཀ་འཛོམས་རུང་སྙིང་པོ་མེད། བུ་ང་སྙིང་པོའི་ལྷ་ཆོས་བྱེད། བྲག་དཀར་རྟ་སོར་སྒོམ་དུ་འགྲོ། མ་ཡོད་ཙ་ན་བུ་ང་མེད། བུ་ང་སླེབས་ཚེ་མ་རྒན་ཁོམ། གཉིས་ཀ་འཛོམས་རུང་སྙིང་པོ་མེད། བུ་ང་སྙིང་པོའི་ལྷ་ཆོས་བྱེད། བྲག་དཀར་རྟ་སོར་སྒོམ་དུ་འགྲོ། སྲིང་མོ་ཡོད་ཚེ་མིང་པོ་མེད། མིང་པོ་སླེབས་ཚེ་སྲིང་མོ་འཁྱར། གཉིས་ཀ་འཛོམས་རུང་སྙིང་པོ་མེད། བུ་ང་སྙིང་པོའི་ལྷ་ཆོས་བྱེད། བྲག་དཀར་རྟ་སོར་སྒོམ་དུ་འགྲོ། དམ་ཆོས་ཡོད་ཚེ་ཞབས་ཏོག་མེད། ཞབས་ཏོག་ཡོད་སླེབས་ཚེ་ཐིགས་པས་བརྡུང་། གཉིས་ཀ་འཛོམས་རུང་སྙིང་པོ་མེད། བུ་ང་སྙིང་པོའི་ལྷ་ཆོས་བྱེད། བྲག་དཀར་རྟ་སོར་སྒོམ་དུ་འགྲོ། ཁང་པ་ཡོད་ཚེ་བདག་པོ་མེད། བདག་པོ་སླེབས་ཚེ་ཁང་པ་རལ། གཉིས་ཀ་འཛོམས་རུང་སྙིང་པོ་མེད། བུ་ང་སྙིང་པོའི་ལྷ་ཆོས་བྱེད། བྲག་དཀར་རྟ་སོར་སྒོམ་དུ་འགྲོ། ཆོས་སྦྱིན་ཡོད་ཚེ་བདག་པོ་མེད། བདག་པོ་སླེབས་ཚེ་ཇག་གིས་ཁྱེར། གཉིས་ཀ་འཛོམས་རུང་སྙིང་པོ་མེད། བདག་པོ་སྙིང་པོའི་ལྷ་ཆོས་བྱེད། བྲག་དཀར་རྟ་སོར་སྒོམ་དུ་འགྲོ། ཕ་ཡུལ་ཕ་ཁང་ཕ་ཞིང་སོགས། འཁོར་བ་སྙིང་པོ་མེད་པའི་ཆོས། སྙིང་མེད་སེམས་ཅན་སུ་ག་ཁྱེར། རྣལ་འབྱོར་ང་ཐར་པ་སྒྲུབ་ཏུ་འགྲོ། ཕ་དྲིན་ཅན་མར་པ་ལོ་ཙཱ་བ། རང་རིག་གྲོལ་ཟིན་པར་བྱིན་གྱིས་རློབས། གསུངས་ཏེ་དེ་ཚོ་གི་དེ་ནི་ཕྱག་མ་ཆུ་ཡི་གླུ་ཟེར་མཁན་དེ་ཡིད་སྐྱོ་བའི་ངང་ནས་བླངས་མཛད་ཀྱག། འོ་དེ་ནི་ད་ཡིན་ནི་དོ་ལ་དེ་རིང་ད། སོ་མ་ཡིན་ཏེ་ཡོད་ཀ་ན། དེ་ནས་ད་དེ་ཚོ་གི་སྐྱོ་བའི་ངང་ནས་འོ་ཆ་མ་བཅུའི་གླུ་དེ་བླངས་པ་སང་། གླུ་དེ་བླངས་ཏེ་བླངས་ཡིན་ཅིག་ག་དེ་ནས་ཁོང་རང་ད་མགོ་མ་ད་ཆུན་ཟ་ནས་དཔེ་ཆ་བསླབ་པ་དཔེ་ཆ་སྦྱང་ང་ཆ་སེ་དེ་སློབ་དཔོན་ཅིག་ག་རྒྱག་པ་ཡུལ་དེ་ག་འོ། དེ་སློབ་དཔོན་ས་སྐྱོད་ཀྱག་དེ་སློབ་དཔོན་ས་སྐྱོད་ད་ཅིག་སློབ་དཔོན་ནི་གྲོངས་ཏེ་མེད་ཚུགས། དེ་ནི་སློབ་དཔོན་དེ་སི་སྲས་དེ་དེ་ག་ཡོད་ཀྱག་དེ་ནི་དེ་སྲས་དེ་ཡང་དཀོན་མཆོག་བརྩེགས་པ་དེ་ཕུལ་ཏེ། ད་ཆོས་དེ་ཉེ་རང་འབུལ་ཡིན། དེ་ནི་ངའི་ཨ་མ་རྒན་མོའི་རུས་པ་ཡས་དེ་ནི་ཚ་ཚ་ཞིག་བཏབ་པ་མཛད། གསུངས་ཀྱག་སྟེ། ཁོང་སྲས་དེ། དེ་ནས་དེ་ཟེར། ད་ཉེ་རང་ཆོས་དེ་ངའི་ཡི་གེ་བོར་ན་ཉེ་རང་ཆོས་སྐྱོང་ངོ་། འོ། ཡི་ཆོས་སི་སྟེང་ནས་འབྲངས་ཏེ་ཡོང་ཅེས་སི། ཉེན་ཁ་ཡོད་ཀྱག་དེ་སོང་པ་སང་ང་ཆོས་མི་དགོས། ཡིན་ན་ངའི་ཚ་ཚ་འདེབས་རོགས་ངའི་ཅོ་ཡིན་ཟེར་ཀྱག་དེ་ནས་རྗེ་བཙུན་མི་ལ་རས་པས་འོ་ད་ང་རང་ཡང་ཉེ་རང་ཕུལ་བ་ཡིན་པ་ཕུལ་བ་སང་ཆོས་སྐྱོང་ཡོང་ཅེས་མེད་ཀྱག་ཟེར་ཏེ་སོང་བ་ཅིག་དེ་ནས་ཁྲིག་རག་དེ་ཟུག་ཡིན་ན་ཁྲིག་རག་ཟེར་ཏེ། དེ་ནས་ཁོང་རྣམ་པ་གཉིས་ཀྱིས་འོ་ཨ་མའི་རུས་པ་དེ་ཚ་ཚ་བཏབ་སྟེ་དེ་ནས་རབ་གནས་མཛད་དེ་དེ་ནས་མཆོད་རྟེན་ལ་འོ་གདན་དྲངས་ཏེ་དེ་ནས་ཁོང་འོ་ད་སྐྱོད་ཅེས་ཅོ་ཅིག་དེ་ནས་སྲས་དེ་ཟེར་ད་ངས་ཉེ་རང་ཞབས་ཏོག་ཙམ་ཐུབ་ཅོ་ཡིན། ཞག་ཁ་ཅིག་ཡི་ག་བཞུགས་ཏེ་དེ་ནས་ང་དང་ཙེག་འོ་སྤེ་ར་བེ་ར་བཏང་ཡིན་ཟེར་ཀྱག་འོ་ད་དེ་ཟུག་ཟེར་ཏེ་ཞུ་བ་ཅིག་དེ་ནས་རྗེ་བཙུན་མི་ལ་རས་པས་ད་ང་ནི་སྤེ་ར་བཏང་སྟེ་དེ་ནས་ད་ལོང་ཞིག་མ་ནི་མེད། འོ་ང་རང་སྒྲུབ་པ་ཉམས་ལེན་ཅོ་ཅེས་ལ་མ་རིང་ས་ཡོད། དེ་སོང་པ་སང་ང་ཆ་དགོས་ཤེས་ཅོ་གསུངས་ཀྱག་དེ་ནས་དེ་སྲས་དེ་ཟེར། འོ་ན་ཁྲིག་ར་ད་དེ་རིང་ཕན་ཐོགས་ག་ནས་མི་བཞུགས། ཐོ་རེ་སྐྱོད་པ་འགྲིག་དེ་ནས་ངས་ཉེ་རང་སྒྲུབ་རྒྱགས་ཤིག་ཡང་ཙེག་ཅིག་འབུལ་ཡིན་ཞུས་པ་སང་དེ་ནས་ཁོང་རྗེ་བཙུན་མི་ལ་རས་པ་དེ་ཞག་ག་དེ་ག་བཞུགས་ཀྱག་དེ་ནས་ད་དེ་ཟེར་ཞུ་ཚུགས། ད་ཉེ་རང་མགོ་མ་གཞོན་དུས་ཟ་ནས་ནི་དེ་ནས་མཐུ་དང་སེར་བ་ལ་སོགས་པ་བཏང་སྟེ་དགྲ་བོ་བཏུལ། དགྲ་བོ་ཚར་བཅད། ད་དར་ལ་བབས་ཟ་ནས་ཆོས་རྣམ་པར་དག་པ་མཛད་ཅེས་པ་མ་ངོ་མཚར་ཆེན་མོ་ཡིན་ན། མ་འོངས་པ་ན་དེ་ནས་ཉེ་རང་མ་གྲུབ་ཐོབ་ཆེན་མོ་ཞིག་གང་ནས་ཡང་ཡོང་ཅེས་འདུག་དེ་ནས་ད་ཉེ་རང་བླ་མ་སུ་བསྟེན་པིན། བླ་མ་སུ་དང་སུ་བསྟེན་པིན། དེ་ནས་གདམས་ངག་ཆོས་ག་ཟུག་ག་ཟུག་ཐོབ་ཟེར་དེ་ནས་ཞིབ་གསལ་འདྲི་ཡ་ཚུགས། ཞིབ་གསལ་བཅོས་ཏེ་དྲིས་པ་སང་དེ་ནས་རྗེ་བཙུན་མི་ལ་རས་པས་ཡང་དེ་ཞིབ་གསལ་བཅོས་ཏེ་བཤད་ད་མཛད་ཀྱག་ད་གོང་མ་རྫོགས་ཆེན་ཐོབ་ལུགས་དེ་ན་གཙོ་བོ་དེ་ནས་ཁྱད་པར་དུ་བླ་མ་མར་པ་དང་མཇལ་ལུགས་དེ་ཀུན་བཤད་པ་སང་དེ་ནས་ཁོ་མ་ངོ་མཚར་ཆེན་མོ་འདུག་ད་དེ་ཟུག་ཡིན་ན་དེ་ནས་ཉེ་རང་ཡང་ཉེ་རང་ཁང་པ་དེ་ཞིག་གསོ་བཅོས་ཏེ་དེ་ནས་རྗེ་སྲས་དེ་ཉེ་རང་ཁབ་ཏུ་བཞེས་ཏེ་བླ་མའི་རྣམ་ཐར་སྐྱོང་ན་མི་རྒྱལ་ལ་ཟེར་ཚུགས། ད་རྗེ་སྲས་ཟེར་ན་ཁོང་ཆུང་ཟ་ནས་གཉེན་སྒྲིག་སྟེ་ཡོད་མཁན་ནི་བུ་མོ་ཞིག་ཀྱག་འོ་ད་དེ་ཉེ་རང་བླ་མ་ཁྱོངས་ཟེར་དེ་ནས་བླ་མ་མར་པ་ཙོགས་ལ་འོ་སྐྱོད་ན་མི་རྒྱལ་ལ་ཟེར་ཚུགས་ད་གི། དེ་ནས་རྗེ་བཙུན་མི་ལ་རས་པས་གསུངས་ཀྱག་ད་བི་ནི་མ་གལ་ཆེན་མོ་ཞིག་གསུངས་འདུག་ཉེ་ཞའི་ཐུགས་ཡིད་ལ་བོར་ར་ཟེར་ན་ཡི་ཕན་ཅེས་འདུག་ཡ། དེ་ནས་རྗེ་བཙུན་མི་ལ་རས་པས་ཅི་གསུངས་ཀྱག་ཟེར་ན། འོ་བླ་མ་མར་པས་དེ་ནི་འགྲོ་བ་སེམས་ཅན་ནི་དོན་དུ་ཡུམ་བཞེས་ཏེ་འདུག་ཟེར་ཚུགས། གསང་ཡུམ་བཞེས་ཏེ་ནོག་འོ་དེ་ནི་ཁོང་ལྟ་བུའི་དེ་ནི་བསམ་པ་དང་སྦྱོར་བ་ནུས་པ་དེ་ཟུག་ང་མེད། དེ་སོང་པ་སང་ད་སེང་གེའི་སྟེང་ནས་རི་བོང་མཆོངས་ན་གཡང་ལ་ལྷུང་སྟེ་ཤི་ཅེས་མ་ནས་མེད་ཀྱག་འོ་དེ་སོང་པ་སང་ད་བླ་མ་མར་པ་ནི་སེང་གེ་ཙོགས་ནོག་དེ་ནི་ང་རི་བོང་ཙོགས་སོང་པ་སང་ཁོང་ནང་བཞིན་ཅིག་ངའང་བཅོས་ན་དེ་ནི་ང་རང་ཕུང་ཅེས་ཤིག་མ་ནས་མེད་ཀྱག་ཟེར་ཚུགས། ད་དོན་དག་པོ། འོ་དེ་ཟུག་ཡིན་པ་སང་ད་སྤྱིར་བཏང་ང་རང་དེ་ནི་འཁོར་བ་ལ་ཡིད་སྐྱོ་རེ། ཡིད་སྐྱོ་སྟེ་སེམས་སྐྱོ་སྟེ་དེ་ནི་བླ་མའི་གདམས་ངག་གོ། བླ་མའི་གདམས་ངག་དང་དེ་ནས་ད་དེ་ཀུན་སྒྲུབ་པ་ཉམས་ལེན་ཅོ་ཅེས་མ་ཡིན་པ་གཞན་དེ་ནས་གང་ཡང་ང་དགོས་པ་ཞིག་མེད་བསམ་པ་དེ་ཟུག་ཞིག་ང་དུས་རྟག་ཏུ་ཡོད། དེ་ནས་སྤྱིར་བཏང་ནས་ང་རི་ཁྲོད་ལ་དེ་ནས་སྒྲུབ་པ་ཉམས་ལེན་ཅོ་ཅེས་པོ་དེ་ན་བླ་མའི་ཞབས་ཏོག་གི་མཐིལ་ཡང་ཡིན། དེ་ནས་བླ་མའི་རྣམ་ཐར་ཡང་དེ་ནས་ཁྱོང་ཅེས་ཡོད། འོ་དེ་ནས་ ཐུགས་དགོངས་པ་བླ་མའི་ཐུགས་དགོངས་པ་སྒྲུབ་ཅེས་ཡང་འོ་སྒྲུབ་པ་ཉམས་ལེན་ཅོ་ཅེས་དེ་ནས་ཐུགས་དགོངས་པ་རྫོགས་ཅེས་ཡོད། འོ་དེ་ནས་སྒྲུབ་པ་ཉམས་ལེན་ཅོ་ཅེས་པོ་དེ་ནས་བསྟན་པ་དང་སེམས་ཅན་ལ་ཡང་དེ་ནས་ཕན་ཅེས་ཡོད། དེ་ནས་སྒྲུབ་པ་ཉམས་ལེན་ཅོ་ཅེས་པོ་དེ་ནས་ཕ་མ་ཡང་སྒྲུབ་པ་ཉམས་ལེན་ཅོ་ཅེས་དེ་ཟེར་དྲང་ཅེས་ཡོད། རང་དོན་ཡང་དེ་ནས་སྒྲུབ་པ་ཉམས་ལེན་ཅོ་ཅེས་སྒྲུབ་ཅེས་ཡོད། འོ་དེ་སོང་པ་སང་ངས་སྒྲུབ་པ་ཉམས་ལེན་ཅོ་ཅེས་མ་གཏོགས་གཞན་ཅང་ཤེས་སང་མི་ཤེས། འོང་ཡང་འོང་ཅེས་མི་ནུག། བསམ་ཡང་བསམ་མི་རག། ཁྱད་པར་དུ་དེ་ནས་ཡུལ་ང་རང་ཡི་ག་ཡུལ་ལ་སླེབས་ཏེ་དེ་ནས་ད་གོ་མ་ཕ་མ་འོ་ནས་ཁང་པ་ཅོས་ནོར་བསགས་ཏེ་ད་དག་ས་དེ་ཟེར་ཤུལ་ཡང་མེད་མཁན་སོང་པ་དེ་ཀུན་མཐོང་བ་ཅིག་དེ་ནས་དེ་ཟེར་རྐྱེན་ཅོས་ཏེ་ལྷག་པར་དུ་དེ་ནས་སྒྲུབ་པ་ཉམས་ལེན་ཅོ་ཅེས་བསམ་པ་སྔར་ལས་སང་ཆེ་ཡ་ཅིག་སྔར་ལས་སང་དྲག་ག་ཅིག་འོ་སྐྱེས་ཏེ་ངའི་ཁོག་པའི་ནང་མེ་འབར་མཁན་ཙོགས་དེ་ཟུག་རག། དེ་སོང་པ་སང་ད་གཞན་སྡུག་བསྔལ་ང་མཐོང་མཁན་ནི་སྡུག་བསྔལ་དེ་ཙོགས་ཐོག་ཏུ་མ་བབ་པ་དང་དེ་ནི་འཆི་བ་དང་ངན་སོང་གི་སྡུག་བསྔལ་མ་དྲན་མཁན་ནི་དེ་ནི་མི་ཀུན་ལ་ནི་སྐྱིད་ཆོས་ཟེར་ཆོག་ཅེས་འདུག། དེ་ནི་ང་ནི་ད་ལྟོ་གོས་གཏམ་གསུམ་ལ་མ་ལྟ་དེ་ནི་སྒྲུབ་པ་ཉམས་ལེན་ཅོ་ཡིན་བསམ་པའི་དེ་ནི་རྐྱེན་དེ་ཡང་འོ་ད་དེ་ཙོགས་ང་རང་མཐོང་མཁན་ནི་སྡུག་བསྔལ་འོ་དེ་ནི་དག་ས་མི་རྟག་པ་གྱུར་ཏེ་ཡོད་མཁན་ནི་དེ་ནི་དེའི་སྒོ་ནས་རྐྱེན་ཅོས་ཏེ་ང་དེ་ནི་ཆོས་ཅོ་ཅེས་དེ་ཙོགས་སྒྲུབ་པ་ཉམས་ལེན་ཅོ་ཅེས་ལ་སྐུལ་མ་འོ་དེ་ཙོགས་ཤིག་སོང་གསུངས་ཏེ་དེ་ནི་རྗེ་བཙུན་མི་ལ་ཁོང་རང་ཡང་མིག་ནས་མཆི་མ་འོ་དོ་ནས་ཅིག་ག་དེ་ནི་ཡང་གླུ་དེ་བླངས་མཛད་ཀྱག་ཡ་ལེ། སྐྱེས་མཆོག་མར་པའི་ཞབས་ལ་འདུད་དོ། དྲང་མོ་བཞིན་བཟློག་པར་བྱིན་གྱིས་རློབས། ཀྱེ་མ་ཀྱེ་མ་ཀྱེ་ཧུད་ཀྱེ་ཧུད་ཨང་། འཁོར་བའི་ཆོས་ལ་བློ་གཏད་བྱེད་པ་རྣམས། བསམ་ཞིང་བསམ་ཞིང་ཡི་མུག་ཡང་ཡང་ལྡང་། དཔྱད་ཅིང་དཔྱད་ཅིང་སྡུག་བསྔལ་གཏིང་ནས་འཁྲུགས། སྐོར་ཞིང་སྐོར་ཞིང་འཁོར་བའི་གཏིང་ལ་འཕེན། དེ་འདྲའི་སྙིང་རླུང་ལས་ཀྱིས་ཟིན་པ་རྣམས། ཚོགས་བཅད་ཚོགས་བཅད་ཆོས་ལ་སྐྲག་པ་མེད། རྗེ་མི་བསྐྱོད་ཀྱི་ངོ་བོ་རྡོ་རྗེ་འཆང་། སྤྲང་རི་ཁྲོད་ཐུབ་པར་བྱིན་གྱིས་རློབས། མི་རྟག་སྒྱུ་མའི་གྲོང་ཁྱེར་ན། ཤུལ་རིང་གི་མགྲོན་པོ་སྙིང་རླུང་ལངས། ཡུལ་ཡ་མཚན་ཅན་གུང་ཐང་གི་སྐོར་ལུང་ལ། ནོར་ལུག་རྣམས་པ་རའི་ཁ་ཟས་བཙལ། དུས་དེང་སང་འབྱུང་པོའི་བདག་ཏུ་བཟུང་། འདི་ཡང་མི་རྟག་སྒྱུ་མའི་དཔེ། དཔེ་འདིས་ཀྱང་རྣལ་འབྱོར་ང་སྒྲུབ་པ་བྱེད། ཚང་མང་ཀ་བཞིའི་གདུང་བརྒྱད་དེ། དུས་དེང་སང་སེང་གེའི་ཡམ་གལ་འདྲ། མཁར་ཟུར་བཞི་ལོགས་བརྒྱད་རྩེ་དང་དགུ། དུས་དེང་སང་བོང་བུའི་རྣ་བ་འདྲ། འདི་ཡང་མི་རྟག་སྒྱུ་མའི་དཔེ། དཔེ་འདིས་ཀྱང་རྣལ་འབྱོར་ང་སྒྲུབ་པ་བྱེད། ཞུ་ཞིང་འོར་མ་གྲུ་གསུམ་དེ། དུས་དེང་སང་འཇག་མའི་ཡུལ་དུ་སོང་། གཉེན་ཉེ་བ་ཕ་སྤུན་རེ་བ་རྣམས། དུས་དེང་སང་དགྲ་བོ་དམག་ཏུ་ལངས། འདི་ཡང་མི་རྟག་སྒྱུ་མའི་དཔེ། དཔེ་འདིས་ཀྱང་རྣལ་འབྱོར་ང་སྒྲུབ་པ་བྱེད། ཕ་བཟང་མི་ལ་ཤེས་རྒྱལ་ཏེ། དུས་དེང་སང་བྱུང་བའི་རྗེས་ཀྱང་མེད། ཨ་མ་མྱང་ཚ་དཀར་རྒྱན་ཏེ། དུས་དེང་སང་རུས་ཕྲེང་ཁོག་པ་ཞིག། འདི་ཡང་མི་རྟག་སྒྱུ་མའི་དཔེ། དཔེ་འདིས་ཀྱང་རྣལ་འབྱོར་ང་སྒྲུབ་པ་བྱེད། ལམ་མཆོད་དཀོན་མཆོག་ལྷ་འབུམ་དེ། དུས་དེང་སང་མི་ཡི་གཡོག་པོ་བྱེད། དམ་ཆོས་དཀོན་མཆོག་བརྩིགས་པ་དེ། དུས་དེང་སང་བྱ་བྱིའི་ཚང་སྟན་བྱེད། འདི་ཡང་མི་རྟག་སྒྱུ་མའི་དཔེ། དཔེ་འདིས་ཀྱང་རྣལ་འབྱོར་ང་སྒྲུབ་པ་བྱེད། ཁྱིམ་མཚེས་ཨ་ཁུ་གཡུང་རྒྱལ་ཏེ། དུས་དེང་སང་སྡང་བའི་དགྲ་དང་བསྡོངས། སྲིང་མོ་པེ་ཏ་མགོན་སྐྱེས་ཏེ། གར་སོང་རྗེས་འགྲོའི་གཏད་སོ་མེད། འདི་ཡང་མི་རྟག་སྒྱུ་མའི་དཔེ། དཔེ་འདིས་ཀྱང་རྣལ་འབྱོར་ང་སྒྲུབ་པ་བྱེད། རྗེ་མི་བསྐྱོད་ཀྱི་ངོ་བོ་ཐུགས་རྗེ་ཅན། སྤྲང་རི་ཁྲོད་ཐུབ་པར་བྱིན་གྱིས་རློབས། རྗེ་མི་བསྐྱོད་ཀྱི་ངོ་བོ་ཐུགས་རྗེ་ཅན། སྤྲང་རི་ཁྲོད་ཐུབ་པར་བྱིན་གྱིས་རློབས། གསུངས་ཏེ། འོ་ད་དེ་ཚོ་གི་དེ་ནི། ཁོང་ངི་འོ་སེམས་སྐྱོ་བའི་ངང་ནས་དེ་གླུ་དེ་བླངས་པ་སང་དེ་ནི་ད་ཅི་སྦྱིན་བདག་དེ་ངོ་མཚར་ཆེ་ཤིན་ཏུ་བདེན་ཟེར་རིན་ཅེ། དེ་ཁོ་རང་ཡང་ད་མིག་ཆུ་དོན་གྱི་དོན་གྱི་ཙོགས། ད་ང་དང་ཨི་མོ་ཤ་ནལ་ཟེར་ཞིག་མེད་ན། ཁོ་རང་ཡང་ཨི་མོ་ཤ་ནལ་ཙོགས་སོང་སྟེ་ཙོགས། དེ་ནི་དེ་ཀ་བུ་མོ་ཞིག་ཡོད་ཚུགས་པ་དེ་ནི་མཆི་མ་དོན་ནི་ཞིག་མང་པོ་ངུ་བ་ཚུགས། དེ་ཁོང་ངི་དེ་གླུ་དེ་ཚོར་ཏེ། དེ་ནི་ཁོང་ངི་ད་གཞན་ཡང་ངས་དེ་ནི་ཡུལ་ལི་ད་གནས་ཚུལ་གུན་ད་ཡུལ་ལི་གནས་ཚུལ་ཟེར་ན་གང་ལྟར་ཡུལ་ལ་ད་ཅིག་ཁོང་རང་ཁང་པ་ཞིག་དེ་མེད། ཨ་མ་ནི་ཤི་རེ་མེད། སྲིང་མོ་ནི་འཁྱམས་ཏེ་མེད། དེ་ཟུག་མཐོང་བའི་དེ་ནི་རྐྱེན་བཅོས་ཏེ་དེ་ནི་ང་རང་སྒྲུབ་པ་ཉམས་ལེན་བཅོ་ཡིན་བསམ་ཁ་དེ་དེ་ཟུག་གི་དམ་བཅའ་དྲག་པོ་ཐེངས་མང་པོ་ངས་ཤོར། དེ་ནི་ང་རང་སེམས་ན་ཡང་དེ་ཟུག་བོར་ཏེ་ཡོད། དོན་ལ་ཡང་དེ་ནི་འོ་སྒྲུབ་པ་མ་བཅོས་པའི་དེ་ནི་འགྱོད་པ་མེད་གསུངས་ཏེ། འོ་ད་དེའི་མཛད་པ་དེ་མཛད་པ་དགུ་པ། སླར་ཡང་རྐྱེན་གྱིས་དེ་ནི་འཁོར་བ་ལ་སྙིང་པོ་མེད་པར་གསལ་ཐེབས་ནས་དེ་ནི་སྒྲུབ་པ་ལ་ཡིད་དམ་བཅས་པའི་དེ་ནི་མཛད་པ་དགུ་པ་དེ་གསུངས་ཏེ་ནོག་ཡ་ལེ། དེ་ནི་ད་ང་དང་10པ་མཛད་པ་10པ་དེ་ཡེངས་མེད་དུ་རི་ལ་བསྒོམ་པའི་མཛད་པ་དེ་ཞུ་ཅེས་ཟེར་ནོག། དེ་གསུངས་པ་སང་དེ་ནི་ཡང་རས་ཆུང་པས་ཞུས་ཀྱག། འོ་དེ་ནི་བླ་མ་རྗེ་བཙུན་ཉེ་རང་གོ་མ་ད་ཆོས་ཀྱི་ཆེད་དུ་ཆོས་ཉམས་ལེན་བཅོས་ཟེར་ནས་དཀའ་སྤྱད་དང་དེ་ནི་འོ་དེ་ནི་སྒྲུབ་པ་ཉམས་ལེན་གནས་གང་དུ་དེ་ནི་སྒྲུབ་པ་ཉམས་ལེན་མཛད་པིན་ཞུས་ཀྱག། དེ་ནི་ད་ཁོང་དེ་ཀ་ད་དག་ས་ཚ་ཚ་འདབས་སེ་ཀ་ཞག་ཤིག་བཞུགས་ཏེ་ཞག་ཤིག་བཞུགས་ཀྱག་པ། དེ་ནི་ད་ཐོ་རེ་ཙོགས་དེ་དེ་ཧྲ་ཁོང་དེ་སྦྱིན་བདག་དེ་སེ་དེ་ནི་སྒྲུབ་རྒྱགས་ཤིག་ཡི་སྒྲུབ་རྒྱགས་ཅོ་ཟེར་ཏེ་དེ་ནི་ཅིག་གང་ལྟར། འོ་ཕེ་གི་གུ་གང་དང་དེ་ནི་ཕྱུ་ར་རྒྱ་ལ་ཞིག་ས་ཁན་ཟུག་པུར་ཁ་ནི་ཅི་དོ་ཅི་ཟེར་མེད་ལ། དེ་ནི་ང་ཞ་ཡང་ཐུགས་དམ་མེ་ཁོངས་སུ་འོ་ཆུ་བཅུག་ག་མཛད་ཟེར་ཏེ་ཞུ་བ་ཕུལ་ཀྱག། དེ་ནི་རྗེ་བཙུན་མི་ལ་རས་པ་ཁོང་རང་ཡང་དེ་ནི་ཁང་པའི་རྒྱབ་ཞིག་ག་རི་ཞིག་ཡོད་ཚུགས། དེ་རི་ག་དེ་ནི་བྲག་ཕུག་གི་ལ་ཞིག་ཡོད་ཚུགས། འོ་དེ་ག་དེ་ནི་སྒོམ་ཞིག་སྒོམ་མིན་ཞིག་ཡ་ཡོད་ཀྱག། དེ་ནི་དེ་ག་སྒོམ་མིན་ཞིག་ཡ་ཞུ་བ་ཅིག་དེ་ནི་ད་རྒྱགས་ཆུ་འོན་རྒྱ་ལ་མེད་པ་སང་དཀོན་མོ་ཡིན་པ་སང་དེ་ནི་ཁོང་རང་ཡང་གཟུགས་པོ་མ་སྐྱུར་མོ་སོང་ག་ནི་འདི་དོ། དེ་ནི་ད་ཅིག་ཟ་ཅེས་འཐུང་ཅེས་རྒྱ་ལ་ཞིག་མེད་ན་ཡང་དགེ་བ་མ་རྒྱ་ལ་སོང་མཁན་ཅིག་དགེ་བ་མ་རྒྱ་ལ་སྒྲུབ་ཐུབ་མཁན་ཅིག། དེ་ནས་ད་ཟླ་བ་ཁ་ཅིག་གི་སྟེང་ནས་ང་ལ་ཡོད་མཁན་རྒྱགས་ཆུ་འོ་ནང་རྫོགས་པ་སང་དེ་ནས་མ་ཟ་ཅེས་འཐུང་ཅེས་ཅང་མི་ཚུགས། དེ་ནས་ད་ཟ་ཅེས་འཐུང་ཅེས་ཅང་མེད་ན་ད་ཡུན་རིང་འཚོ་ཅེས་མེད་རག་བསམ་སྟེ་དེ་ནས་ཁོ་རང་ཐུགས་བསམ་ཞིག་ག་ད་ཕུ་ཡི་འབྲོག་པ་འོང་ན་ངས་ཁྱོད་ར་ལོང་། དེ་ནས་མདའ་ཡི་ཞིང་པ་འོང་ན་དེ་ནས་རྒྱགས་བླངས་ཏེ་དེ་ནས་ད་འཚོ་བ་ཙམ་ཞིག་འཚོ་བ་མ་ཆ་ཙམ་ཞིག་བསྟེན་ཏེ་དེ་ནས་ངས་སྒྲུབ་པ་ཉམས་ལེན་བཅོ་ཡིན་བསམ་སྟེ་དེ་ནས་འབྲོག་པ་འོང་འོ་ས་དེ་ནས་སྐྱོད་དེ་ད་འབྲོག་པ་འོང་འོ་ས་སྐྱོད་ད་ཅིག་དེ་ཀ་དེ་ནས་སྦྲ་ཞིག་ཡོད་ཚུགས། ད་སྦྲ་ཟེར་ན་གུར་ཚུགས། འབྲོག་པ་འོང་གུར་ཕུག་སྟེ་ད་རེ་མིན་ན་འོ་གུར་ཕུག་སྟེ་འདུག་ཟེར་པ་སང་དེ་ཚོ་གུར་ཞིག་ཡིན་ས་སོང་སྟེ་འོ་དེ་ནས་རྣལ་འབྱོར་པ་ང་ཁྱོད་ར་ཞིག་ས་ལ་མཛད་གསུངས་ཏེ་དེ་ནས་འབོད་པ་སང་དེའི་གུར་རི་ནང་ནས་ཨ་ནེ་ཐོན་ཏེ་སླེབས་ཀྱག། དེ་ནས་ཨ་ནེ་ཟེར་འོ་རྗེ་བཙུན་མི་ལ་རས་པ་ཁོང་ཡིན་མཁན་ངོ་ཤེས་པ་སང་འོ་སེམས་མ་ཐད་ད་དེ་ནས་འོ་ཁོ་རང་འོ་ན་ད་ཁྱི་འབྲོག་ཁྱི་འོ་ཚུགས་པ་འབྲོག་ཁྱི་ཟེར། དེ་ཁྱི་ལ་ཁྱི་འོ་སྤུད་མཁན་ཞིག་རྗེ་བཙུན་མི་ལ་ཐམས་ཅད་ཟེར་བས། དེ་ནས་རྗེ་བཙུན་མི་ལ་རས་པས་རྡོ་དང་མཚམས་རེ་རྡོ་དང་མཚམས་རེ་བེར་ཀ་དང་ཟེར་དེ་ནས་དེ་ཀུན་ཐམ་མ་བཅུག་ག་སྲུང་ཀྱག། དེ་ནས་ཨ་ནེ་ཁོ་རང་ནི་ད་དགྲ་བཏགས་ཅེས་ཟེར་ད་བེར་ཀ་ཡོད་ཀྱག། དེ་བེར་ཀ་དེ་བཏོན་ཏེ་དེ་ནས་ཨ་ནེ་ཟེར་ད་འབར་རེ་ཚུགས། ཕ་བཟང་གི་རྐང་འདྲེན་པོ། གཉེན་ཚན་གྱི་བླ་ཚོང་པོ། ཡུལ་གྱི་ཕུང་འདྲེ་ཁྱོད་ཅེས་ཡོངས་པ་ཟེར་ཏེ། ཕ་བཟང་པོ་ལ་དེ་ནི་བུ་ཁྱོད་ཙོགས་ཤིག་སྐྱེས་ཏེ་ཟེར་ཏེ་མང་པོ་རྡུངས་མཁན་ཅིག་འདུག་པ་ག་དེ་ཟེར། མང་པོ་རྡུངས་པ་ཚོ་དེ་ནི་ཁོང་ཤོར་ཏེ་སྐྱོད་ཀྱག་དེ་ག་ནས། ཤོར་ཏེ་སྐྱོད་ད་ཅིག་ད་ཁོང་གཟུགས་པོ་ཁོ་ཟ་ཅེས་འཐུང་ཅེས་མེད་ཁན་ནི་བཞག་སྟེ་གཟུགས་པོ་མ་སྐྱོ་མོ་སོང་སྟེ་ཡོད་པ་སང་ཤོར་རང་ཐུབ་མི་ཅིག་དེ་ཙམ་ཤོར་རང་མ་ཐུབ་པ་དེ་ནི་དེ་རྡོ་ཞིག་ག་རྐང་པ་ཁ་དེ་དེ་ནི་ཆུ་ཞིག་ན་འགྱེལ་སོང་བ། ཆུ་ཞིག་ན་འགྱེལ་ཏེ་དེ་ནི་ཙེག་ཞིག་མ་ནི་ཤི་ཅེས་ཐུག་ག་རང་། དེ་ནི་ཀུ་ལེ་ཀུ་ལེ་ལངས་ཏེ་ཁོང་རང་བེར་ཀ་ཞིག་གི་ཚུགས་པ་ཁོང་རང་བེར་ཀ་ཞིག་དེ་བསྟན་ཏེ་དེ་ནི་ཨ་ནེ་ད་གླུ་ཨ་ནེ་དེ་ནི་གླུ་ཡི་བླངས་ཀྱག་ཡ་ལེ། ཕ་དྲིན་ཅན་མར་པའི་ཞབས་ལ་འདུད། ཡུལ་ངན་རྩྭ་ཡི་གོ་རོན་ན། གཉེན་བཤེས་དགྲར་ལངས་ཀྱི་མ་བུ་གསུམ། སྲན་ཕུང་བེར་གྱིས་གཏོར་བ་བཞིན། ཁྱེད་ད་ཁོ་ཨ་ནེ་ཨེ་དང་གསུམ། ང་སྤྲང་པོ་ས་མཐར་འཁྱམས་པའི་བར། ཨ་མ་སྡུག་བསྔལ་ཕུང་ཁྲོལ་ཞིག། སྲིང་མོ་ལྟོ་གོས་སྤྲང་ཕྱིར་འཁྱམས། ཉི་མ་ཧྲེང་གི་གདུང་སེམས་མ་ཆོད་པའི། ཕ་ཡུལ་བཙོན་རར་སླེབས་པའི་ཚེ། བརྩེ་བའི་མ་དང་གཏན་བྲལ་བྱུང་། སྲིང་མོ་སྡུག་པའི་ས་མཐར་འཁྱམས། ང་སྐྱོ་ཤས་སྙིང་རླུང་ཁོང་ནས་ལངས། ངེད་མ་བུ་གསུམ་གྱི་སྡུག་བསྔལ་འདི། ཁྱེད་གཉེན་བཤེས་བྲོས་ནས་མ་ཆོད་ལམ། བཟོད་གླགས་མེད་པའི་སྡུག་བསྔལ་དེས། དམ་ཆོས་སྒྲུབ་པའི་གསལ་འདེབས་བྱུང་། དྲིན་ཅན་མར་པའི་གདམས་ངག་རྣམས། ལྟོས་མེད་རི་ལ་སྒོམ་པའི་ཚེ། སྒྱུ་མ་ལུས་ཀྱི་ཕུང་པོ་ལ། ཟས་མེད་སློང་དུ་འོངས་པའི་ཚེ། བུ་ཚེ་ཟད་གྲོགས་མེད་ཚང་སྒོ་བཞིན། བདག་ཀྱང་ཨ་ནེའི་སྒོ་དྲུང་སླེབས། གཅན་གཟན་ཁྱི་ཡི་ཕོ་ཉ་བགྱིས། སྟོབས་མེད་ལུས་ཀྱི་གཡུལ་ངོ་སྤྲད། དྲག་སྔགས་ཚིག་ངན་དམོད་པ་ཡིས། བློ་ཡི་མུན་ཁུང་གཟེར་གཏིང་ནས་ལྷུང་། ཚུགས་ཤིང་བེར་གྱི་མཚོན་ཆར་གྱིས། བདག་ལུས་ཟུག་རྔུ་ན་ཚས་གང་། རིན་ཆེན་སྲོག་དང་དུ་བྲལ་བྱུང་། ཞེ་སྡང་སྡང་བར་ང་རིགས་ཀྱང་། ངས་ནི་བླ་མའི་བཀའ་བཞིན་སྒྲུབ། ཨ་ནེ་ཞེ་སྡང་མ་ཆེ་བར། སྒྲུབ་རྒྱགས་འཚོ་བའི་སློང་མོ་ཞུ། བྱམས་སྙིང་རྗེ་མངའ་བདག་མར་པ་རྗེ། འབངས་ཞེ་སྡང་ཞི་བར་བྱིན་གྱིས་རློབས། ཟེར་ཏེ། ད་དེ་ཚོ་གི་གང་ལྟར་གླུ་ཞིག་བླངས་ཟེར་ཀྱང་ཡིན། ད་ཡི་གླུ་བོ་ནི་དོན་དག་དེ་ཉིད་ད་ཅི་ཞུ་ཅེས་བརྗེད་སོང་ཀྱག། ད་ད་ཅི་གོ་མི་གླུ་དེ་ཚོའི་དོན་དག་དེ་ཡི་གེ་ཡང་སེར་ཞུས་བཏང་ན། གོ་མི་གླུ་དེ་ད་ཁོང་ཡང་དེ་གསུངས་འདུག། སྐྱེས་མཆོག་མར་པའི་ཞབས་ལ་འདུད། སྤྲང་མངོན་ཞེན་ཟློག་པར་བྱིན་གྱིས་རློབས་ཟེར་ཏེ། ཀྱེ་མ་ཀྱེ་ཧུད་ཀྱེ་ཧུད་ཨང་། ད་ཡིན་ཅང་འབོད་པའི་འབོད་སྒྲ་ཙོགས་ན། ཀྱེ་མ་ཀྱེ་ཧུད་ཟེར་ཏེ་ད་གང་ལྟར་སེམས་སྡུག་བསྔལ་མཐོང་ཟེར་ནས་འུ་ཟུག་འབོད་ད་ཙོགས། ཀྱེ་མ་ཀྱེ་ཧུད་ཟེར་ཏེ། འཁོར་བའི་ཆོས་ལ་དེ་ནི་བློ་གཏད་བྱེད་པ་རྣམས། བསམ་ཞིང་བསམ་ཞིང་ཡི་མུག་ཡང་ཡང་ལྡང་ཟེར་ཙོགས། ད་གང་ལྟར་ཆོས་འཁོར་བའི་ཆོས་ལ་ཅིག་བློ་གཏད་དེ་བསྡད་མཁན། དེ་འོ་ན་དེ་ནི་བསམ་དེ་འོ་ན་བསམ་མ་ཅིག་དེ་ནི་སོ་སོའི་སེམས་མ་སེམས་སྐྱོ་སྟེ་དེ་ནི་གང་ལྟར་ཡི་མུག་པ་དེ་ཚོ་དེ་ཚོ་ཆ་ར། དེ་ནི་དཔྱད་ཅིང་དཔྱད་ཅིང་སྡུག་བསྔལ་གཏིང་ནས་འཁྲུགས། ད་འཁོར་བའི་ཆོས་ལ་དཔྱད་ཅིང་དཔྱད་ཅིང་དེ་ནི་སྡུག་བསྔལ། ཁོ་རྐྱེན་རྐྱེན་བྱ་བྱེད་གསུངས་ཏེ་མ་ནི། དེ་གསུངས་པ་ད་སྐོར་ཞིང་སྐོར་ཞིང་འཁོར་བའི་གཏིང་ལ་འཕེན། འོ་དེ་ཙོགས་སེ་དེ་ནི་སྙིང་རླུང་ལས་ཀྱིས་ཟིན་པ་རྣམས། ཙུག་ཞིག་བཅོས་ན་ཡང་དེ་ནི་ཆོས་ལས་དྲག་ག་ཞིག་ཆོས་བཅོ་ཅེས་སང་རྒྱལ་ལ་ཞིག་མེད། འོ་དེ་སོང་པ་རྗེ་མི་བསྐྱོད་ཀྱི་ངོ་བོ་རྡོ་རྗེ་འཆང་སྤྲང་རེ་ཐུག་ཐོབ་པར་བྱིན་གྱིས་རློབས་ཟེར་ཏེ། འོ་མི་རྟག་སྒྱུ་མའི་གྲོང་ཁྱེར་ན། ཤུགས་རིང་གི་མགྲོན་པོ་སྙིང་རླུང་ལངས་ཟེར་ཙོགས། ད་ཁོང་རང་ཡུལ་ལ་སླེབས་པ་ཅིག་དེ་ནི་ཅིག་མི་རྟག་པའི་རང་བཞིན་མཐོང་པ་སང་། དེ་ནི་ཤུགས་རིང་གི་མགྲོན་པོ་ད་ཁོང་ཐག་རིང་ནས་སྐྱོད་མཁན་ནི་མགྲོན་པོ་ཙོགས་ཡིན་པ་སང་། དེ་ནི་དེ་མཐོང་བ་ཅིག་སྙིང་རླུང་ལངས་ཟེར་ཙོགས། ཡུལ་ཡ་མཚན་ཅན་གུང་ཐང་གི་སྐོར་ལུང་ལ། ནོར་ལུག་རྣམས་བ་རི་ཁ་ཟས་རྩྭ། དུས་དེང་སང་འབྱུང་པོའི་བདག་ཏུ་བཟུང་ཟེར། ད་སྔ་ལ་ཁོང་རང་ཡོད་ཀ་ནས་དེ་ནས་ད་ཡུལ་གུང་ཐང་ཁོང་རང་ཡུལ་ཡིན་ན། ད་དེ་ཀ་ཡོད་ཀ་ནས་ནོར་ཡིན་འགྲོ། ལུག་ཡིན་འགྲོ། བ་ཡིན་འགྲོ། བ་རི་ར་བ་ཡིན་འགྲོ། དེ་ན་ཙོགས་ལ་ཅིག་བ་ཟ་ཅེས་སི་རྩྭ་ཡིན་འགྲོ། དེ་ཀུན་ཚང་མ་ད་དུས་དེང་སང་འབྱུང་པོའི་བདག་ཏུ་བཟུང་སྟེ་འདུག་ཟེར་ཙོགས། ད་དེ་ཀུན་ན་འདི་ཡང་མི་རྟག་སྒྱུ་མའི་དཔེ། དཔེ་དེ་ཀྱང་རྣལ་འབྱོར་ང་སྒྲུབ་པར་བྱེད་ཟེར་ཏེ། འོ་ད་དེ་ཙོགས་སི་མི་རྟག་སྒྱུ་མའི་དཔེ་དེ་ལྟ་སྟེ་དེ་ནི་ངས་འོ་སྒྲུབ་པ་ཉམས་ལེན་བཅོ་ཡིན་ཟེར་ཙོགས། དེ་ན་ཙོགས་ལ་ཚང་མ་ཀ་བཞིའི་གདུང་བརྒྱ་སྟེ། དུས་དེང་སང་སེང་གེ་ཡམ་ག་འདྲ། མཁར་ཟུར་བཞི་ལོགས་བརྒྱད་རྩེ་དང་དགུ། དུས་དེང་སང་བོང་བུའི་སྣང་བ་འདྲ་ཟེར། ད་གང་ལྟར་ཁོང་རང་ཁང་པ་དེ་ཡང་དེ་ནི་རལ་ཏེ་ཆད་དེ་ད་སེང་གེའི་ཡན་གར་དང་བོང་བུའི་རྣ་བ་ཙོགས། བོང་བུའི་ཨམ་ཅོག་རལ་མཁན་ཙོགས་དེ་ཚོ་སོང་སྟེ་འདུག། ད་དེ་ཡང་མི་རྟག་སྒྱུ་མའི་དཔེ། དཔེ་འདི་ཀྱང་དེ་ནི་རྣལ་འབྱོར་ང་སྒྲུབ་པ་ཅི་ཡིན་ཟེར། དེ་ཤོད་ཅིང་འོར་མ་གྲུ་གསུམ་དེ་དུས་དེང་སང་འཇག་མའི་ཡུལ་དུ་སོང་ཟེར་ཏེ་ཁོང་རང་ཞིང་ཞིག་བཏེགས་པ་ད་ཞིང་དེ་ཡང་དེ་ནི་ཅིག་ད་ཅང་མི་འདོད་ཅི་ཅན་དེ་ཚོ་ཡོད་དེ་ནི་ས་མང་པོ་སྐྱེས་ཏེ་འོ་དེ་ཚོ་ཞིག་སོང་སྟེ་ཚུགས། ད་དེ་ཡང་དེ་ནི་དེ་ན་ཚོ་ལ་གཉེན་ཉེ་བ་ཕ་བུ་རེ་བ་རྣམས་དུས་དེང་སང་དགྲ་བོ་དམག་ཏུ་ལངས་ཟེར་ཚུགས། གཉེན་དྲུང་པོ་དེའུ་ནང་དེ་ནི་ད་དེང་སང་དེ་ནི་དགྲ་བོ་ལངས་ཏེ་ཡོད། དེ་སོང་གོ་སང་ད་སྔ་ལ་གཉེན་ནི་ན་ད་ས་དགྲ་བོ་ལངས་པ་སང་མི་རྟག་པ་གྱུར་ཏེ་ན་དེའི་རྒྱུ་མི་རྟག་སྒྱུ་མའི་དཔེ་དེ་རྣལ་འབྱོར་ང་སྒྲུབ་པ་ཅི་ཟེར་ཚུགས། ཕ་བཟང་མི་ལ་ཤེས་རབ་ཆེ་རྒྱལ་ཏེ། དུས་དེང་སང་ཆུང་མའི་རྗེས་ཀྱང་མེད་ཟེར་ཚུགས། ཕ་བཟང་པོ། ངའི་ཨ་ཕ་བཟང་པོ་མི་ལ་ཤེས་རབ་རྒྱལ་མཚན་དེ་ཡང་ད་དུས་དེང་སང་ནི་དེ་ནི་སྔན་ལ་བྱུང་སྟེ་ཡོད་ཀྱག་ཟེར་མཁན་ནི་རྗེས་ཙམ་ཡང་མི་ནུག་ཟེར་ཚུགས། དེ་ནི་ཨ་མ་མྱ་ངན་ཚ་དཀར་རྒྱན་དེ་ཡང་དུས་དེང་སང་ནི་ད་རུས་པ་འོ་ཁོག་པ་ཞིག་མ་ནི་མི་ནུག། དེ་ཡང་ད་མི་རྟག་སྒྱུ་མའི་དཔེ་ཞིག་འདུག། དཔེ་འདི་ཀྱང་དེ་ནི་རྣལ་འབྱོར་ང་སྒྲུབ་པ་ཅོ་ཡ་ཅི་ཆེ་ཟེར་ཚུགས། དེ་ནི་བླ་མ་དཀོན་མཆོག་ལྷ་བབས་དེ་དུས་དེང་སང་མི་ཡི་གཡོག་པོ་ཅིག། དམ་ཆོས་དཀོན་མཆོག་བརྩེགས་པ་དེ་དུས་དེང་སང་བྱ་བྱེད་མཚམས་ཐམས་ཅད་ཟེར་ཚུགས། ད་ཁོང་རང་ཅིག་འོ་མཆོད་ཁང་ཙོགས་ད་མཆོད་ཁང་ན་ཡོད་མཁན་ནི་དམ་ཆོས་དཀོན་མཆོག་བརྩེགས་པ་ཙོགས་དེ་བ་ན་ད་ཅི་མདང་དེ་རེ་བྱ་བྱེད་པའི་མཚམས་དང་དེ་ཟུག་བཅོས་ཏེ་དེ་ལ་མི་རྟག་པ་གྱུར་ཏེ་མི་ནུག་དཔེ། དེ་ཙོགས་སེ་མི་རྟག་པ་སྒྱུ་མའི་དཔེ་དེ་ཡང་དེ་རྣལ་འབྱོར་ང་སྒྲུབ་པ་ཅོ་ཡ་ཆེ་ཟེར་ཚུགས། ཁྱིམ་མཚེས་ཨ་ཁུ་གཡུང་རྒྱལ་དེའང་དུས་དེང་སང་དགྲ་དང་བསྡོངས་ཟེར་ཏེ། སྲིང་མོ་བུ་དག་ཀུན་གྱིས་དེ་ག་སོང་རྗེས་འགྲོ་ལྟ་སོ་མེད་ཟེར་ཏེ། ད་ཨ་ཁུ་དེའང་མདང་དགྲ་བོ་དང་མཉམ་པོ་ཆ་རོགས་ཟེར་ཚུགས། དེ་ནི་སྲིང་མོ་བུ་དག་ཀུན་གྱིས་ཁོ་ཡང་ད་དུས་དེང་སང་ནི་ག་རུ་སོང་དུ་ཅང་པ་ད་མི་ནུག། དེ་སོང་པ་སང་དེ་ནི་དེ་ཙོགས་སེ་མི་རྟག་པ་སྒྱུ་མའི་དཔེ་དེ་ཡང་དེ་ནི་རྣལ་འབྱོར་ང་སྒྲུབ་པ་ཅོ་ཡ་ཆེ་ཟེར་ཏེ། ད་དེ་སེ་དོན་དག་དེ་ཚོ་ཤེས་ཀྱི་རེད། དེ་ནི་དེ་ད་ལྟ་ཅི་མགུ་མི་གླུ་དེ་ལ་ད་ཨི་ཨ་ནེ་ལང་ཀ་ནི་གླུ་དེ་སེ་དོན་དག་དེ། ཕ་དྲིན་ཅན་མར་པའི་ཞལ་ལ་ཡུལ་ངན་རྩྭ་ཡི་ཀོ་ལོང་ན། གཉེན་བཤེས་དགྲ་ལངས་ཀྱི་མ་བུ་གསུམ་ཟེར་ཚུགས། ད་ཡུལ་སྐྱ་ང་རྩ་ཟེར་ས་དེ་ན་དེ་ནི་གཉེན་དྲུང་པོ་དགྲར་ལངས་མཁན་ནི་ཨ་མ་བུ་ཚ་གསུམ། དེ་ནི་སྲན་ཕུང་བེར་གྱིས་གཏོར་བ་བཞིན་དུ་སྲན་མ་སྤུངས་ཏེ་ཡོད་ན་ད་དེ་ག་བེར་ཁ་ཞིག་བརྒྱབ་ན་བཙུགས་གཏོར། དེ་ནང་བཞིན་དེ་ནི་ཁྱེད་ཅག་ཨ་ཁུ་དང་ཨ་ནེ་ང་ཞ་དེ་ཚོ་མ་བཅོས་ས་ཁྱོད་རང་བསམ་བློ་ས་ལངས་ཟེར་ཀྱང་། ང་སྤྲང་པོ་ས་མཐར་འཁྱམས་པའི་བར་དེ་ལ་ང་སྤྲང་པོ་དེ་ནི་ས་ཐག་རིང་པོ་འཁྱམས་ཏེ་དེ་ནི་ལོག་སྟེ་ཡོང་ཡོང་བར་ལ་དེ་ནི་ཨ་མ་སྡུག་བསྔལ་ལས་རྐྱེན་བཅོས་ཏེ་དེ་ནི་ཤི་རེ་མི་ནུག། སྲིང་མོ་ནི་དེ་ནི་ཟ་ཆས་དང་གོན་ཆས་དེ་བས་དེ་ནི་ཡུལ་གཞན་མ་གཙང་ང་སོང་སྟེ་མི་ནུག། འོ་དེ་ནི་ང་ནི་ཨ་མ་དང་སྲིང་མོ་གཉིས་ཀ་དེ་ནི་བརྩེ་སེམས་དེ་བར་མ་ཆོད་དེ་ཡོད་པ་སང་། འོ་ཕ་ཡུལ་བདུད་ཀྱི་བཙོན་ར་ཡི་ཁར་སླེབས། དེ་ཁར་སླེབས་ས་ནི་དེ་ནི་བརྩེ་བའི་མ་དང་གཏན་བྲལ་བྱུང་ཟེར་ཏེ། བརྩེ་བའི་ཨ་མ་དང་ནི་དེ་ནི་དུས་གཏན་དུ་བྲལ་བ། ད་གང་ལྟར་ཤི་རེ་མེད་པ་སང་ད་ཐུགས་རྗེས་མེད་པ་སང་ཁོ་གཏན་དུ་བྲལ་བ་དེ་ཚོ་ཞིག་བྱུང་། དེ་ནི་སྲིང་མོ་ནི་འོ་སྡུག་བསྔལ་ལས་རྐྱེན་པས་དེ་ནི་འོ་ས་ཐག་རིང་པོ་གཞན་མ་འཁྱམས་ཏེ་མི་ནུག། དེ་སོང་པ་སང་ངའི་སེམས་མ་སྐྱོ་ཤེས། འོ་སེམས་སྐྱོ་མོ་ལ་དེ་ནི་ཅིག་སེམས་སྐྱོ་དྲགས་ཏེ་དེ་ནི་སྙིང་རླུང་ཁོང་ནས་ལངས་པ་དེ་ཚོ་ཞིག་བྱུང་། འོ་དེ་ནི་ང་ཅག་ཨ་མ་བུ་ཚ་གསུམ་མའི་སྡུག་བསྔལ་ཡི་བོ་དེ་ནི་ཁྱེད་ཅག་གཉེན་དྲུང་པོ་འོང་ནས་སལ་མཁན་ཅིག་མ་ན་ཟེར་ཡ། དེ་ཙོགས་སེ་བཟོད་གླགས་མེད་པའི་སྡུག་བསྔལ་དེ་ཚེ་དམ་ཆོས་སྒྲུབ་པའི་དེ་ནི་གསལ་འདེབས་པའམ་དམ་ཆོས་སྒྲུབ་པའི་སྐུལ་མ་ཞིག་ང་བྱུང་། འོ་དེ་སོང་པ་སང་ད་དྲིན་ཅན་མར་པའི་གདམས་ངག་རྣམས་ཟས་དང་གོས་གཏམ་སྙན་ལ་སོགས་པ་གང་ལའང་ལྟོས་པ་མེད་པར་དེ་ནི་ང་རི་ལ་སྒོམ་ས་ནས་དེ་ནི་སྒྱུ་མ་ལུས་ཀྱི་ཕུང་པོ་ངའི་གཟུགས་པོ་ཡི་བ་དེ་ནི་ཟ་ཞིག་མེད་ན་ཁོ་འཚོ་བ་མི་ནུག། དེ་སོང་པ་སང་འོ་ང་སློང་མོ་རྒྱབ་པ་ཡོང་པིན། སློང་མོ་རྒྱབ་པ་ཡོང་ས་ནས་དེ་ནི་འབུ་དེ་ནི་ཚེ་ཟ་བསྟན་ཏེ་འབུ་གྲོག་མའི་ཚང་སྒོ་སླེབས་མཁན་ནང་བཞིན་དེ་ནི་ང་ཡང་དེ་ནི་ཨ་ནེ་ཉེ་རང་ཡང་སྒོ་དྲུང་ང་སླེབས། དེ་ནི་ཨ་ནེ་ཉེ་རང་ནི་གཅན་གཟན་དེ་ནི་ཁྱི། འོ་འཇིགས་བྱེད་ཅན་དེ་འོ་ང་འོ་ཐམས་ཅད་སི་ཕི་ཡ་བཏང་། དེ་ནི་ངའི་ལུས་ནི་སྟོབས་མེད་མཁན་ནི་ལུས་ཟིག་དེ་ནི་ཁོང་དང་མཉམ་པོ་འཐབ། དེ་ནི་ཉེ་རང་ཡང་ནི་ད་ཅིག་དྲག་སྔགས་རྫོགས་པ་དེ་ནི་ཚིག་ངན་པ་འོ་ འོ་དེ་ཚོ་མང་པོ་འབར་རག། དེ་ནས་དེའི་ཚེ་རྐྱེན་པས་དེ་ངའི་སེམས་ལ་དེ་ནས་སེམས་སྐྱོ་བ་སྐྱེས་ཏེ་བཟོད་གླགས་ཤིག་མི་རག། དེ་ནས་ཨ་ནི་ཉེ་རང་ཨ་ནི་འོ་བེར་ཁ་ཁུར་ཏེ་དེ་ནས་ང་འོ་དེ་ནས་ངའི་ལུས་པོ་ངའི་གཟུགས་པོ་ཨ་དེ་ནས་ཅིག་ད་གཟུགས་དང་ན་ཚ་འོ་ན་ཚའི་རྐང་བརྡུངས་ཏེ་གང་ད་གཟུགས་མོ་དང་ན་ཚའི་རྐང་བརྩེགས་ཤིང་མ་ནི་རིན་ཆེན་འོ་སྲོག་དང་བྲལ་ཅེས་ལ་ཐུག། དེ་སོང་པ་སང་ངའང་ཞེ་སྡང་ལངས་ཅེས་ད་ལངས་རིགས་ན་ཡང་ད་ངས་ནི་བླ་མའི་བཀའ་ནང་བཞིན་བསྒྲུབས་ཏེ་འོ་ཞེ་སྡང་མི་ཅོ། དེ་ནི་ཨ་ནི་ཉེ་རང་ཞེ་སྡང་མ་ཅོ། དེ་ནི་ང་སྒྲུབ་རྒྱག་གི་ཕིའ་དེ་ནི་འཚོ་བ་ཙ་ཞིག་སལ། བྱམས་སྙིང་རྗེ་མངའ་བདག་མར་པ་རྗེ། དེའི་བཀའ་དྲིན་གྱིས་དེ་ནི་འབངས་སེམས་ཅན་ནོ་ཞེ་སྡང་ཞི་བར་བྱིན་གྱིས་རློབས་ཟེར་ཏེ། འོ་ད་དེ་ཚོ་གི་ཁོང་མགུར་དེ་རང་ཚ་ག་ཡ་ལེ། དེ་ནི་ད་ཡི་ག་མགུར་ས་ན་འགྲིག་ཅི་འདུག་ཡ། འོ། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པའི། སྲིད་པའི་མཚོ་ལས་འགྲོ་བ་སྒྲོལ་བར་ཤོག། གསུངས་པ་ནང་བཞིན། དེ་ང་དང་རྗེ་བཙུན་མི་ལ་རས་པའི་རྣམ་ཐར་ཉན་པ་དང་བཤད་པ་ལ་སོགས་པའི་དགེ་བའི་རྩ་བ་འདི་ལ་བརྟེན་ཏེ། འོ་དེ་ནི་རྫོགས་པའི་སངས་རྒྱས་སི་གོ་འཕང་ཐོབ་པའི་ཆེད་དུ་ཡོངས་སུ་བསྔོ་བར་བགྱིའོ་བསམ་སྟེ་དེ་ཚོ་གི་བསྔོ་བ་མཛད་ཡོད་འཇུག།